ສະບາຍດີຈ້າ ມື້ນີ້ກະມາພົບກັບນັບດາວຄືເກົ່າເນາະ. ມື້ນີ້ເຮົາຊິພາໄປປູກມັນອີກ ເປັນມື້ທີສອງ ມື້ທີສາມແລ້ວເນາະ ເພາະວ່າມື້ທີສອງເຮົາໄປ ເຮົາບໍ່ໄດ້ຖ່າຍຄລິບໃຫ້ເບິ່ງ ກໍຄືຝົນຕົກຮຳ. ມື້ນີ້ກໍຄືມື້ວານນີ້ຝົນຕົກແຮງໆເນາະ ມາມື້ນີ້ກໍສະບາຍເລີຍ ບໍ່ມີແດດອອກ ໄປປູກມັນ ກໍຖືວ່າດີເຕີບເນາະ. ແຕ່ວ່າໄປມື້ນີ້ສວນມັນຈະບໍ່ໄດ້ຢູ່ບ່ອນຫັ້ນເນາະ ຈະຍ້າຍໄປຢູ່ທາງພຸ້ນ ແລ້ວກໍຈະມາປູກຢູ່ພີ້ ແຕ່ວ່າມັນບໍ່ຫຼາຍ ຝົນຕົກ ເພິ່ນຍົກລ່ອງບໍ່ໄດ້ເນາະ. ດຽວເຮົາຈະພາໄປເບິ່ງກັນ ບັນຍາກາດເປັນແນວໃດແດ່. ຕອນນີ້ເຮົາກໍກຳລັງຊິລົງໄປຫາພີ່ຜິວເນາະ ມັນກໍຄືເຕັມຄັນລົດນັ້ນເລີຍ ກໍບໍ່ເຕັມເນາະ ແຕ່ກໍຖືວ່າປູກນີ້ໄດ້ຫຼາຍເຕີບນີ້ ແຕ່ກໍຍັງເຫຼືອອີກໜ້ອຍໜຶ່ງ ເຫຼືອບໍ່ຫຼາຍ. ນີ້ຈ້າ ຕຽມຕົວກຳລັງຊິໄປປູກມັນ. ພີ່ຜິວ ວັນນີ້ພາໄປປູກกี่ໄຮ່? 3 ໄຮ່. 3 ໄຮ່. ຕາຍເດ້ ຕາຍແລ້ວແທ້ໆ ພໍ່ແມ່ພີ່ນ້ອງເອີຍ 3 ໄຮ່ວ່າຊັ້ນ. 3 ໄຮ່ກໍຄົນລະທີ່ເດ້ເນາະ. ນີ້ກໍຄືຫຼາຍຄົນ ເຂົາແຕ່ໄປປູກຫຼາຍຄົນເນາະ ບໍ່ໄດ້ປູກໜ້ອຍ. ຮອດແລ້ວຈ້າ. ແລ້ວໃນນີ້ຈະບໍ່ຫຼາຍປານໃດເນາະ ເຮົາຈະປູກຄາວດຽວແລ້ວກໍແລ້ວ ແຕ່ວ່າເພິ່ນຈະພາໄປສາມສີ່ບ່ອນເນາະມື້ນີ້. ທິວທັດກໍຄືມີແຕ່ພູຜາປ່າດົງເລີຍເນາະ ຄືຢູ່ບ້ານເຮົາ. ນີ້ ກໍຄືມີເກືອບໆ 10 ຄົນເນາະ ປູກຊ່ອຍກັນກະແລ້ວໄວຢູ່ ຍຸບໆ ຄາວດຽວ. ອັນນີ້ກະແລ້ວ ແຕ່ວ່າຕອນເຮົາປູກຢູ່ບ້ານກໍຄືປູກສອງຄົນກັບແມ່ເນາະ ປູກໄປໄດ້ໜ້ອຍໜຶ່ງກໍງວກຊ້າຍງວກຂວາ ຄືບໍ່ແລ້ວຈັກເທື່ອ. ຊິແລ້ວແລ້ວຈ້າ ດຽວຈະໄປແປງອື່ນຕໍ່ບາດນີ້. ກໍບໍ່ຫຼາຍກໍຫຼາຍເຕີບແລ້ວເນາະ ເພາະມັນເປັນແປງລ່ອງຍາວໆມາແຕ່ພຸ້ນ. ອັນນີ້ເປັນໄຮ່ອ້ອຍເພິ່ນບໍ່ເນາະ ປ້າ ກວ້າງສຸດແສງຫູແສງຕາ ຈັກໄປຮອດໃສບໍ່ຈັກ. ທາງນີ້ກໍມີເນາະ ເຕັມເບິດເລີຍ. ດຽວປູກແປງນີ້ແລ້ວ ແລ້ວເຮົາຈະໄປແປງອື່ນຕໍ່ເນາະ. ຕອນແລກກໍຄິດວ່າມັນຊິບໍ່ແດດເນາະ ເພິ່ນມາປານນີ້ເພິ່ນວ່າແດດບາກ ຮ້ອນໆ. ກັບຈ້າ ໄປແປງໃໝ່ບັດນີ້ ແລ້ວໄປແລ້ວ. ໄປໄຮ່ໃໝ່ຈ້າ. ຮອດແລ້ວໄຮ່ທີສອງ ກໍຄືໄຮ່ເກົ່າທີ່ເຮົາເຄີຍມາປູກເນາະ ປຸກ ສຸດສາຍທາງ ແລ້ວກໍຍັງຟາກນີ້ ແລ້ວກໍອີກຟາກພຸ້ນ. ພີ່ໆກໍລຽງ ຄົນມັນເລີ່ມຊິປູກມັນ. ຝົນຕົກກໍຄືດິນຍຸບໄປຫຼາຍເນາະ. ອ່ະ ສຸດແລ້ວ ແລະໂຊ ແລະໂຊ. ແລະໂຊ ແລະໂຊ ໄດ້ມາເທື່ອກາເຜີດີ ພູຍັງໄງລູກ? ໂອ້ ພູພາສາກະຫຼ່ຽງຫວາລູກ? ພາສາໄທເຫລອ? ພາສາໄທ ພູແມ່ເກັງ. ພູພາສາກະຫຼ່ຽງກໍໄດ້. ບັດນີ້ກະຊິເປັນທາງພີ່ຜິວເພິ່ນເນາະ ຈັບກ້ອງໃຫ້ ກໍຄືເຮົາຈະໄປປູກມັນ ເຊິ່ງພີ່ຜິວນີ້ເພິ່ນຈະຄອຍເບິ່ງງານເບິ່ງຫຍັງເນາະ ວ່າຊິໃຫ້ເພິ່ນພາກເປັນພາສາໄທໃຫ້ ແຕ່ວ່າເພິ່ນວ່າເພິ່ນເວົ້າໄທບໍ່ເກັ່ງເນາະ ແລ້ວເພິ່ນວ່າເພິ່ນເວົ້າໄດ້ແຕ່ພາສາກະຫຼ່ຽງ ຖ້າຈະໃຫ້ເພິ່ນເວົ້າພາສາກະຫຼ່ຽງກໍຢ້ານພໍ່ແມ່ພີ່ນ້ອງ FC ບໍ່ເຂົ້າໃຈເນາະ ເພາະພາສາກະຫຼ່ຽງນີ້ເດົາວ່າມັນຍາກແຮງ. ນີ້ກໍຄືມັນເປັນທົ່ງເກົ່າທີ່ເຮົາເຄີຍມາປູກ EP ແລກໆເນາະ ທີ່ເຮົາຖ່າຍໃຫ້ພໍ່ແມ່ພີ່ນ້ອງເບິ່ງ ແລະ ອັນນີ້ມັນ ຕອນນັ້ນລະຝົນຕົກ ຝົນຕົກແລ້ວຍົກລ່ອງບໍ່ໄດ້ ຍົກລ່ອງບໍ່ໄດ້ແລ້ວເພິ່ນໃຫ້ຢຸດກ່ອນເນາະ ແລ້ວກໍ ແຕ່ກະຍັງເຫຼືອບໍ່ຫຼາຍເນາະ ຍັງເຫຼືອປະມານເຈັດແປດຮ່ອງ ແລະທີນີ້ກະໄດ້ເອົາມາ ອັນນີ້ ໄດ້ເອົາມາປຸກຄືນ ເອົາມາປຸກຄືນກະບໍ່ຫຼາຍດອກເນາະ ເພາະວ່າຄົນມັນຫຼາຍ ກະຄືຍ່າງໄປແລ້ວກະຊ່ອຍກັນໄປຄົນລະມັດສອງມັດ ລັດໜ້າລັດຫຼັງ ຄາວດຽວກະແລ້ວເນາະ. ຖ້າວ່າມາປູກຫຼາຍໆຄົນແນວນີ້ກະເປັນຕາມ່ວນຢູ່ເນາະ ຖ້າວ່າຖ້າທຽບກັບປູກ ຖ້າປູກຢູ່ບ້ານກັບແມ່ກະຄືດົນແຮງເນາະ ຍ້ອນວ່າເວລາເຮົາ ອັນນີ້ມັນສະບາຍກວ່າເນາະ ແຕ່ວ່າເຮົາປູກຢູ່ບ້ານພັດອາໄສໃຊ້ມີດ ໃຊ້ມີດຟັນລຳມັນເທື່ອລະລຳ ໃຫ້ມັນເປັນຂໍ້ເປັນຂໍ້ ເອົາມາປູກ. ແຕ່ວ່າອັນນີ້ເພິ່ນໃຊ້ຈັກຕັດໄປເລີຍ ຕັດເປັນລຳເປັນລຳ ມັດ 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 ແລ້ວກະຈຸ່ມລົງນ້ຳ ແລ້ວກະຫິ້ວໃສ່ຖົງ ຈັບປູກໃຜປູກມັນແນວນີ້ເລີຍ ກະຄືສະດວກສະບາຍຫຼາຍກວ່າແຮງເນາະ. ມາກະເຫັນຮ່ອງມັນອີ່ຫຍັງ ປູກໝອກປູກມັນ ອັນນີ້ກະຄິດຮອດແມ່ເນາະ ເພາະວ່າແຕ່ກ່ອນ ແຕ່ເກົ່າກະຄືປູກກັບແມ່ສອງຄົນເນາະ ຕັ້ງແຕ່ລຸ້ນເຂົາເອື້ອຍອ້າຍເພິ່ນໄປຫາເງິນພຸ້ນແຫຼະເນາະ ປູກແຕ່ພຸ້ນແຫຼະ ປູກມັນ ລ້ຽງງົວລ້ຽງຄວາຍກັບແມ່ສອງຄົນ ແຕ່ກີ້ກະຄືຢູ່ກັນສອງຄົນ. ບາດນີ້ທັງເຂົາອ້າຍເຂົາເອື້ອຍເພິ່ນມາກະໄຄແດ່ເນາະ ກະຄືຊ່ອຍກັນຫຼາຍຄົນບາດນີ້. ກະຄືໄຮ່ຄຸນພໍ່ນີ້ກະກວ້າງແຮງເນາະ ກວ້າງອີ່ຫຼີ. ອັນນີ້ກະໃກ້ຊິເບິດແລ້ວ. ເສັດແລ້ວລູກ ກັບມາໄດ້ເລີຍ. ເຮົາຈະໄປທີ່ໄຫນຕໍ່ ປ້າຈິ໋ວ? ໄປອີກໄຮ່ໜຶ່ງ. ໄປອີກໄຮ່ໜຶ່ງ. ເສັດໄປແລ້ວສອງໄຮ່. ດົມຢາ ເຖິງກັບດົມຢາ. ຢູ່ກະຕ່າຍຫຼືເປົ່າ? ດົມຢາ ດົມຢາ. ນີ້ ຖ່າຍຜິວໆ ນີ້ ຍອດວິວເຍີະໆ. ໂອໂຊນລາໄຊ ໂອໂຊນລາໄຊ ໜູລືມໝົດແລ້ວນະພີ່ຜິວ ພູດວ່າອະໄລອະ? ມາຊະນະແລ້ວພີ່ຜິວ ນັ່ງລົງຊິພີ່ຜິວ. ມາປູມັນ ໄປປູກມັນ. ໂອໂຊນລາໄຊ ມາປູມັນ. ປູກມັນພາສາກະຫຼ່ຽງນີ້ພູດຍັງໄງພີ່ຜິວ? ເຕີບອກກອກໄລ. ຮະ? ເຮັດເຕີບອກກອກໄລ. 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 ຊັດໄໝ? ໜູພູດຊັດໄໝ? ຊັດ. ຊັດເຫລອ? ເຮັດເຕີບອກກອກໄລ. ເຮັດເຕີບອກກອກໄລ. ກູອາເດ ເຮັດເຕີບອກກອກໄລ. ກູອາເດ ເຮັດເຕີບອກກອກໄລ. ທຸກໆຄົນມາປູມັນ. ອໍ ມັນຍາກ ຈຳໄມ່ໄດ້ ພວກນີ້ກໍລືມແລ້ວ. ພາສາພີ່ຜິວນີ້ມັນຍາວ ມັນໄມ່ສັ້ນ ມັນກະໄທ ໄທນີ້ມັນສັ້ນ. ລາວຍັງສັ້ນ. ປູກມັນເດີ. ແຄ່ນີ້ແຫຼະ. ນີ້ພີ່ຜິວຮຽກປູກມັນເດີ. ປູກມັນເດີ. ໃຊ່ ແຄ່ນີ້. ສາມໄປເລີຍ. ຖ້າພາສາພີ່ຜິວນີ້ ເຮັດເຕີບອກກອກໄລ ກູອາເດ ຍາວມາກ. ໃຊ່ ຍາວ ແລ້ວກໍຍາກດ້ວຍ ຈຳຍາກ. ຍາກດ້ວຍ. ດຽວເຮົາຊິໄປໄຮ່ອື່ນຕໍ່ເນາະ ໄປເບິ່ງກັນ. ນີ້ ຫຼັງຈາກນັ້ນແລ້ວກະຊິພາກັນມາທາງນີ້ເນາະ. ພະນັກງານມາປູກມັນ. ພະນັກງານມາປູກມັນ ສອງ ສີ່ ຫ້າ ຫົກ ເຈັດ ແປດ ເກົ້າ 10 10 ຄົນ. 10 ຄົນ. ໃຊ່ 10 ທັງໜູໄງພີ່ຜິວ. ຄົນເຍີະ. ມາຮອດແປງທີສາມເປັນທີ່ຮຽບຮ້ອຍ. ແປງນີ້ກໍຄືກວ້າງແຮງ ທາງພຸ້ນກໍມີເນາະ. ຈົບຈ້າແປງນີ້ ເຫຼືອອີກແປງທາງໜ້າ ແລ້ວເຮົາຈະໄປປູກແປງທາງໜ້າພຸ້ນຕໍ່ເນາະ. ເມື່ອຍພີ່ນ້ອງເອີຍ. ນັ້ນຈ້າ ຍັງອີກແປງພຸ້ນ ລົດຈະຄ່ອຍໆຖອຍຫຼັງໄປ. ທີມງານປູກມັນ. ຂໍໄປກິນນ້ຳກ່ອນເນາະ. ອັນນີ້ເພິ່ນອາດຈະຍັງບໍ່ທັນຍົກລ່ອງໄດ້ຕິເບາະ. ພູກໍຢູ່ໃກ້ໆ. ແຕ່ສຽງແມງຈັກກະຈັ່ນຮ້ອງ ເພິ່ນອາດຈະບໍ່ໄດ້ກິນຕິເບາະແຖວນີ້. ແຕ່ບ້ານເຮົານີ້ ປ້າ ຖ້າຮ້ອງແນວນີ້ແມ່ນຊາວບ້ານຈະໄປຫາຕິດຈັກກະຈັ່ນເນາະ. ແຕ່ວ່າຢູ່ນີ້ບໍ່ເຫັນມີຄົນມາຕິດ. ດຽວຄລິບມາປູກມັນເຮົາມື້ນີ້ກໍຄື ເຮົາຊິຂໍຈົບໄປພຽງແຕ່ເທົ່ານີ້ເນາະ ເພາະວ່າເມື່ອຍແຮງພີ່ນ້ອງ ມັນແດດ. ດຽວກະຕິດຕາມເຮົາຕໍ່ໃນ EP ຕໍ່ໄປເນາະ. ດຽວເຮົາຈະໄປເກັບຜັກບົ້ງຕໍ່.